ሰኒ ውዕላ ወሰኒ ማስያም ሓይሳም ወሓይሳት መተቅብለት ተለፍዝዮን ኤረትርያ፣ ዮም 17 ወርሕ 5 2025 ቱ፣ ከሳዐት 8 ታመት ሰበት ህሌት። ናይ እለ ሳዐት አክባር ቀበት ዐድ ወካርጅ እንዴ ጸበጥነ ማጽአምኩም ህሌነ። በርእስ አክባር እግል ነአስተብዴ። እድንያይት ሳምን ደሐን ጽርግያ እብ ደረጀት ወጠን ዘከረት። እብ መናሰበት ዒድ ሕርየት ዕፈ ዓዳት እግል አጀኒት ቀደማ። እት አቅሊም ዐንሰባ መትመዳድ መዳርስ ከም ዐበ ተሐበራ። ምን አክባር ካርጅ፣ መሕበር ድወል ዐረብ ዐመልየት እስራኤል ዲብ ቅጣዕ ቀዘ ሰቀያ። ሩስያ ዲብ ሓለት አፍጋኒስታን ከምሰል ትሳዴ ሸርሐት። ወዲብ አሜሪካ ብቆት ሰረፋሪፍ ደማር አጅሬት። አርእስ አክባር ታብዕ ጸናሕኩም። ዲብ ተፋሲል አክባር እግል ንትዐዴ፣ እድንያይት ሳምን ደሐን ጽርግያ ገበይ እገር ወዐጀላት ነድምን እት ሐንቴ ለትበል ስቅራት እብ ደረጀት ወጠን ዮም 17 ማዮ ዲብ አስመረ ዘከረት። ዲብ ውዛረት ዓፍየት ናይ ዶሉ ሙዲር ዓም ቅስም ዓፍየት ሙጅተማዕ ዶክቶር ዐንደብርሃን ተስፋጽዮን እተ አስመዐያ ከሊመት፣ መነዘመት ምጅልስ ቅራን እድንያይት ሳምን ደሐን ጽርግያ ምን ዮም 12 ዮም 18 ማዮ እግል ትግባእ ስታት ከም አፍገረት፣ ሀደፍ እሊ ህዬ መትነፍዐት ደማነት ለቡ ሸዋሬዕ እግል ልትአከድ ከምቱ እንዴ ሸርሐ፣ እሊ እግል ልትዐወት ቀዋኒን ለልአፈግሮ እብ ሕስር እግል ልሽቀው ዲቡ ሊካ ሐቆ ለቀደማቱ። እት ኩል እዲና እብ ሰበብ ብቆት ትራፊክ ጽርግያ ዲብ ሖል ሐድ 1.2 ሚልዮን ነፈር ከምሰል መይቶ፣ ዝያድ ሰር እሎም ህዬ ሰብ እገር፣ መትነፍዐት ዐጀላት ወመትነፍዐት ሞተር ሳይክል ከምሰልቶም ለሐበረ ዶክቶር ዐንደብርሃን፣ ደማር ገሮብ ወለትፈናተ ደረጀት ምስክነ ለጀረ ዲቦም ምን 20 እስክ 50 ሚልዮን ከምሰል በጽሐው አብረሃ። ዲብ ውዛረት መዋሰላት ወእትሳላት ሙዲር ዓም ፈርዕ ደሐን ወመራቀበት አሰይድ በየነ ተስፈማርያም እብ ጀህቱ፣ ደሐን ጽርግያ እግል ትትአከድ እብ መዓውነት ምስል ናይ ሽቁል ሰብ ሽርከት እት ኩሉ ሖል አትፋዝዖት ወራታት ወመራቀበት ከምሰል ልትነዘም እንዴ ሐበረ፣ ዐደድ ብቆት ትራፊክ ለልአተልየ መደረት ምን ሰነት 2022 አስክ 2024 እባ ከስስ ሐብሬ እብ ተፍሲል ቀደመ። ዲብ ዕላቀት ዓም ፖሊስ ኤረትርያ ካፕቴን ብርሃነ ዘካርያስ እብ ተረቱ፣ እሰነት 2024 እብ ደረጀት ወጠን እብ ሰበብለ ጀሬት ብቆት 3782 ብቆት 134 መዋጥኒን ከምሰል ሞተው፣ 614 ክቡድ ወ1232 ቀሊል መደረት ከምሰል ጀረ ዲቦም፣ እተ ከምሰልሁመ ዝያድ 37 ሚልዮን ነቅፈ ደማር ዲብ ሙምተለካት ከምሰል ጀሬት እንዴ ሸርሐ፣ ምስል ሰነት 2023 ዲብ ልትረአ እብ ዝያድ 7 ምእታይት ከምሰል ወሰከ እንዴ አብርሃ፣ ኩሎም ሰብ ሽርከት እብ ዓመት ዓኢላት ህዬ እብ ፍንቱይ ዲብ ደሐን ትራፊክ ጽርግያ ለረከዘ ህድግ እግል ሊደያ ትፋና። ዲብ ደንጎበ ለአምዕል ለከስስ ለትነዘመ ጅግረ ማዕሉማት ዓም ለተዐወተው ጀዋኢዝ ተህየበ። እብ መናሰበት 34ይት ዒድ ሕርየት መርበይነ ድርዕነ እት ሐንቴ ለትብል ስቅራት ማለ 17 ማዮ ዲብ አስመረ ሜዳን ሄለል ሰብተምበር ሐቆ ዝህር ዲብ አጀኒት ለረከዘ ዕፈ ዓዳት በህለት ኮንሰርት ትቀደመ። ለእብ መዓወነት ወጠንየት ለጅነት አዕያድ ወመፈውድየት ዓዳት ወርያደት ፍረዕ አቅሊም ምግብ ለትነዘመ በርናምጅ አትፋግዖት ፍረቅ ዓዳት ፊዮሪና ወሀለው ቆልዑ ከምሰልሁመ ፈናን ዮናስ ምሕረትአብ ማይናስ ጽበጦም ቀደመው። ለእግል ሳዐት ወሰር ለተላለ ጽበጥ እብ ለትፈናተ ህግያታት ቀውምያትና ለዳላ ድጊም ወሐዲስ ሐልየት ከምሰልሁመ እብ ሙሲቀት ለደላ ድራማታት ለከምክም ዐላ። ዲበ አዕያድ ወጠን ደረሰ አጀኒት ለሻርኮ ዲቡ በርናምጅ አዳያለዮት ሰዋልፍ ወጠን እግል ልስበቅ ዶር ቀሊል ሰበት ቡ። ዲብለ መጽእ እግል ልተላለ ዋልዲን ወመታብዒኖም አትፋቀደው። ዲብለ ዕፌ ዲብ መዲነት አስመረ ምን ለልህለያ መዳርስ መአንብተይት ለትወከለው ዝያድ 22,000 ደረሳይ ወሙደርሲኖም ወመታብዒኖም ከምሰል ተለው ዲብለ ዕፌ ሻረከው። ዲብለ ተለ ምዕሎታትመ እሊ ለሸብሕ ዕፈ ዓዳት ዲብ ሄለል ሰብተምበር ወሲነመ ሮማ እግል ልትቀደም ከምሰልቱ ሕቡር ህላ። ዲብ መዲነት ከረን መናሰበት ዒድ ሕርየት ሰሚናር ገብአ። አዜ ተቅሪር እግል ሀለ ግናቱ ምን መንሱር ዕስማን እግል ልትቀደም ቱ። ዲብ መዲነት ከረን እብ መናሰበት 34ይ ዒድ ሕርየት፣ ፍንቲት ተሕሪር እርትርያ እብለ ልብል አርእስ እግል ሸቃላ፣ አንፋር ዴሽ፣ ሸዐብ ወደረሰ ዲብ መዲነት ከረን ሰሚናር ገአ። ለእት ዮም 15 ወ16 ማዮ እብ መስኡል ቀድያት ካርጅ ማሕበር ወጠን ሸባብ ወደረሰ እርትርያ አሰይድ ዳንኤል እያሱ ለገብአ ሰሚናር፣ ፍንቲት ተሕሪር እርትርያ ዲብ ብንየት ወጠንየት ወብንየት መጅተማዕ ወጠን እብለ ኦሮት፣ ለትረአ ዋይዲባት ካርጅ ወጻብኢት ወመጋብሀት ሸዐብ ወሕኩመት እርትርያ ህዬ እብለ ኦሮት እንክር ተውዴሕ ርሕብ ቀደማ። ሕርየት በህለት ዲብ ሽዑር፣ ማሕበራይ፣ ስያሰት፣ እቅትሳድ ወዐቅል መተንካብ ለበህለት እት ገብእ፣ ተሕሪር በህለት ህዬ ምን ናይ ቀስብ ስጅን መስተዕምረት ውላድ ጋና ሕር ግብአት ክምሰልሁመ፣ ናይ አማን ሕቁቅ ስያደት ወስያሰት ለበ ደውለት ወምስሉ ለልትጻበጥ ክምቱ ሸርሐ። እርትርያ ዮም ሕርየት ወስያሰት አማን ለባ፣ ሕረት ገበይ ስያሰት ለትተባዕ፣ ዲብ አርወሐታ ለትተንከብ፣ ሕሽመታ ወሕሽመት ሸዕባ ለተዐቅብ፣ እግል አርወሐታ እብ በቃዐት ለትዳፍዕ፣ ሸዕባ እብ ሕስን ወእትሓድ መናበረት ለወደ ክምሰልሁመ፣ ሓል እጅትማዕየት ለትመልክ ደውለት ክምታ አሰይድ ዳንኤል እብ መሰል እንደ ወዳ ተውድሕ ቀደማ። ዲብ ደንጎበ ህዬ፣ ክል መዋጥን እብ ዓመት፣ ሸባብ ህዬ እብ ፍንቱይ፣ ዋይዲባት ወጻብኢት እብ ፈዛዐት እንደ አመረው፣ ሜልከት ተእሪኮም ወመስተቅብሎም እግል ልግብኦ፣ ክምላ ሕርየት ዲብ አምጽኦት ወስያደት ዲብ ሐሸሞት ረህየት ወሰላም ዲማ እግል ልደመን እብ ለትወቀላ እግል ልክደሞ ክም ልጠለብ አፍሀማ። መሻርከት እብ ጀሀቶም፣ እሊ ለመስል ሰሚናር ፈሀም ወፈዛዐት እግል ልትወቀል ሴድያይ ሰበት ቱ፣ እግል ለአተላሌ ፋነው። ሹክራን መንሱር ዑስማን። በርዶ አዜመ ምን አቅሊም ዐንሰበ እንዴ እንፈግር፣ እት አቅሊም ዐንሰበ መትመዳድ መዳርስ እብ ዝያድ 13 ዕጹፍ ከምሰል ዐባ ተሐበረ። ዝያድ ተፋሲል አዜመ ምን ሳልሕ ሙሰ ወድ ሐቢብ እግል ልትቀደም ቱ። እት አቅሊም ዐንሰበ ቀበት 34 ሰነት ሕርየት መትመዳድ መዳርስ እብ ዝያድ 13 ዕጹፍ ዐቦት ክም አርአ ተሐበረ። መስኡል ፈርዕ ተዕሊም መምህር ክፍላይ ዐንደምካኤል፣ እብ መናሰበት ዒድ ሕርየት እግል ኤሪነት ለሀባየ ሐብሬ፣ ሕኩመት ኤረትርያ ተዕሊም አሳሲ ሕቁቅ መዋጥኒን ከምሰሌሁመ ክፋል ተጠውር ወዐቦት ደውለት ክምቱ ደማነት ሰበት በ፣ አውለውየት እንደ ተሀየበ ምንዲ ትከደመ ዲቡ፣ ቀደም ሕርየት 36 ለዐለ ዐደድ መዳርስ፣ እትለ መደትላ ዲብ 472 ውሱክ ክም ሀላ ሐበረ። እትሊ ዱር እሊ ዲብ ሴዕ ለሙዴርየት እስክ እዳረት ደዋይሕ ለልትመደድ ከደማት ተዕሊም ክም ሀለ ለሐበረ መምህር ክፍላይ፣ እት ክል ሙዴርየት ካልአይት ደረጀት ለሀለ እግለን መዳርስ ብዝሓት ክም ሀለያ አብርሀ። ምስል መዳላይ ብንየት ተሕትየት ተዕሊም፣ መሻረከት ደረሰ ዲብ ዐጉለ ድራሰትመ እት ክል ሖል እት ወስክ ክም መጽአት እንደ ሐበረ፣ እት ሰነት 1991 ወ92 ሐድ 18,866 ለዐለ ዐደድ ደረሰ፣ እትለ መደትላ 44 ምእተይት አዋልድ አንሳት ለልትረከበ ዲቦም፣ 126,569 ደረሳይ ዲብ ዐጉለ ተዕሊም ክም ሀለው አፍሀመ። መሻረከት አዋልድ አንሳት ዲብ ወራታት ደሪስ ወአድረሶት ለትትሐመድ ተ ለቤላ መምህር ክፍላይ፣ ዲብ ሰልፍ ሕርየት ሕዱድ ለዐለ ዐደድ ሙደርሲን አዋልድ አንሳትመ ዝያድ 1800 ባጽሕ ክም ሀላ ወደሐ። ዶር መጅተማዕ እብ ለከስስ ህዬ፣ ዲብ ብንየት ወአትሳናይ መዳርስ፣ መጃል እዳረት፣ ከምሰሌሁመ እግል ሙደርሲን ለወድወ ሰደይት፣ ወራታት ደሪስ ወአድረሶት እግል ልትዐወት ለተአትናይት ከምሰልተ ሸርሐ። እት አቅሊም ዐንሰበ፣ 127 ረውደት፣ 141 መአንብተይት፣ 75 ምግበይት፣ 25 ህዬ ካልአይት ደረጀት ለልትረከበ ዲበን፣ 472 መድረሰት ህለያ። ሹክረን ሳልሕ ሙሰ ወድ ሐቢብ። ዲብ ብዕድ ከበር ምን ንትዐዴ፣ ፈርዕ ተዕሊም አቅሊም ምግብ ዮም 17 ማዮ ዲብ መድረሰት ሕጁባም አብርሃ ባህታ ለወደየ ዓደት እሰነት ተዕሊም 2024 2025 እብ መጆብ ብድራ ዲብ ለነዘመዩ ወራታት ዓዳት ወፈን ለተዐወተው ጃኢዛት ሀባ። ለጅግራ ቅራአት ለትበህላ ግርመት ክታበት፣ መዕሉማት ዓመ፣ ጀልሰት ወመክሐዳ እብ ህግያታት ትግርኛ፣ ዐረቢ ወእንግሊዝ፣ ከምሰልሁመ ወራታት ብዕድ ለትከምክም ዐለት። ዲብ ፈርዕ ተዕሊም እቅሊም ምግብ መስኡል ውሕደት ዓደት ወዓፍየት መምህር እስቲፋኖስ ገብረሃዋርያት እትለ አስመዐያ ከሊመት፣ ለገብአ ወራታት ለድሩስ አካዳሚ ለልአተርድ ከምሰልሁመ በቃዐት ገሮብ ወወጠንየት ለነይር ክምቱ እንዴ አሸረ፣ ሕስር ውቁል እግል ልትሀየቡ ሸርሐ። መስኡል ፈርዕ ተዕሊም እቅሊም ምግብ መምህር በላይ ሀብተጋብር እብ ጀሀቱ፣ ዲብ ኩለን መዳርስ ፍንጌ ደረሳ ለገብእ ለጸንሐ ወራታት ደረሳ ለአርአወ በቃዐት እንዴ ሐመዳ፣ እብ ጅንስ ወደረጀት እግል ልትወቀል እግል ልትከደም ዲቡ ተሐሰባ። ከበር እስትሽሃድ። መመቅረሓይ ሽቁል መአሰሰት ፈርያት ደዋ አዘል ወመአሰሰት ደዋ ሕክምና ገዲም ሙናድል ምስግነ ተክለአብ መርዕድ እት ዮም 15 ማዮ ዲብ 79 ሰነት ዕምሩ እብ ሕማም አስተሽሀዳ። ዲብ ወርሕ ማርስ ሰነት 1974 ዲብ ቅዋት ሸዐብ ተሕሪር ኤርትርያ ለተሓበረ ሙናድል ምስግነ ዲብ መጃል አድውየት ዲብ ብሩር አው ዲብ ሕሩር አራዲ ወዲብ ሱዳን ክምሰልሁመ መስኡል ፈርያት ደዋ እንደ ገብአ፣ እግል ሸዕቡ ወወጠኑ እብ መሰባል ለከድመ ምሔርባይ ቱ። ሽሂድ ምስግነ ተክለአብ በዐል ፈራዕ ወአብ ሰለስ ውላድ ቱ። ዓደት ቀብሩ ህዬ ዮም 17 ሰር አምዕል ዲብ መቅበረት ሹሀዳ አስመረ ተመት። ውዛረት ዓፍየት እብ እስትሽሃድ ገዲም ሙናድል ምስግነ ተክለአብ መርዕድ ለሰምዐየ ሐዘን እት ሸርሕ፣ እግል ዓኢለቱ፣ መልህያም ንዳሉ ወመሻቂቱ ኤማን ወሰብር ለሀበኩም ትብል። ለልታብዕ ጸናሕኩም አክባር ቀበት ዐድ ቱ። ሐቆለ መትዐደይት እብ አክባር ካርጅ እግል አቅብለኩም። ነርሕብ ብኩም እብ ድግማን። ዲብ አክባር ካርጅ ምን ንትዐደ፣ መሕበር ድወል ዐረብ እስራኤል ዲብ ቅጣዕ ቀዘ ትወድዩ ለህሌት ሻምለት ዐመልየት ዐስከሪ ሰቀዩ። ለመሕበር እሊ ለሐበረት ዮም 17 ማዮ ዲብ በቅዳድ ዕራቅ እተ ወደዮ 34ይ ወዕለ ሜርሐት ቱ። ለህጁም እስራኤል አምን ናይለ መንጠቀት እንዴ ኢተርፍ ዲብ ብቆት ለልአትዩ ከም ህለ እንዴ ሐበረ ለመሕበር እተ አፍገረዩ ሸሬሕ፣ ድወል ዐረብ ምግባይ ምፍጋር ጸሓይ እብ ሕበር እግል ልትቃወማሁ ተሐሰባ። መሕበር ድወል ዐረብ እግል እስራኤል ምን ሰነት 2023 ዲብ ቅጣዕ ቀዛ ለወድዩ ለህሌት ዐመልየት ዲባ ተዓርድ ሰልፈ ከምሰል ኢኮን ዲብ ለሐብሮ ለትነስአት ምስዳር ከምሰል ኢህሌትመ ህዬ ሕቡራም ህለው። እሊ ክእነ ዲብ እንቱ እስራኤል ዲብ ቀበትላ ሐልፈ 24 ሳዐት ዲብ ቅጣዕ ቀዛ ለወዴተ ዐመልየት ህጁም ዝያድ 150 ፈለስጢኒ ከምሰል ቀተሎ ወሳይል እዕላም ሐበረያ። እባ ሰበብ ለልትወሰዕ ወለልተላለ ለህለ ህጁም እት ቀበት ሐቴ አምዕል ሌጠ አምኣት አንፋር ከምሰል ጃርሐውመ ሕቡር ህላ። እስራኤል ዲብ ሰልፍ ናይ ሰነት 2025 ምስል ሐረከት ሐማስ ለትበጽሐት እትፋቅ አብጠሮት ዘብጥ ዲብ ክፍለት ወርሕ ማርስ ሐቆ ላኬደቱ አላፍ ፈለስጢንይን ቅጣዕ ቀዛ ከምሰል ቃተለው ተቃሪር ለሐብሮ። ሩስያ እት ሐርብ ለደመረ አላት እቅትሳድ ብንየት ተሕትየት አፍጋኒስታን እግል አትሓያስ ከምሰል ትሳደ ሸርሐት። እሊ ለተሐበረ ሰብ መዝ ክልኢተን ለደውለት እት ዮም 16 ማዮ ዲብ ዓሲመት ካዛን ሩስያ እተ ወደወ ህድግ ቱ። ከም ክፈል ናይ እሊ እግል ትትነሰእ ለህሌት መብዳእ ምስል አፍጋኒስታን ጠወሮት ትጃረት፣ ከስአት ማል፣ ብንየት ተሕትየት፣ መዋሰላት፣ ተዕዲን ወጠቢዐት ጋዝ እግል ልሽቀ ለቀድር እትፋቅ ከምሰል ወደያመ ሕቡራት ህለያ። ክልኢተን ለደውለት ፈዓልየት እትፋቅ ለታብዕ ናይ ሕበር ለጅነት እግል ልሕረያ ከምሰልተንመ ዲበ መናሰበት ሐበረያ። ሕልፍ ኔቶ አግደ ህዬ ዲብ አሜሪካ ምስል ሰነት 2001 እስክ 2021 ዲብ አፍጋኒስታን እብለ ወዴቱ ወራር ለደውለት ዲብ ኢመስኩበት እቅትሳድ፣ ስያሰት ወአምን ከምሰል አቴት ለልዘከር ቱ። ሐድ 20 ነፈር ዲብ አፍጋኒስታን ለተዐስከራ ዴሽ አሜሪካ ዲብ ክፍለት ናይ ሰነት 2021 እብ ጣሊባን እንደ ትቀለባ ከምሰል ፈግረ ልትአመር። ናይ ደንጎበ ከበር፣ እት ዮም 16 ማዮ ዲብ ውላየት ማዙሪ አሜሪካ ለጀሬት ብቆት ሰረፋሪፍ ዲብ አዳም ወሙምተለካት ከሳር አጅሬት። እብ ሰበብላ ጠቢዐት ብቆት ምን ልውሕድ 12 ነፈር ከምሰል ሞተው ለሐበረው ሰብ መዝ ውላየት ዝያድ 5000 ቤት ከምሰል ደመረ ሕቡራም ህለው። እምበል እሊ ዲብ ሰበብለ ሰረፋሪፍ አምኣት አላፍ አብያት እምበል ከህረበት ከምሰል ተርፋመ ሕቡራም ህለው። ለሰረፋሪፍ ዲብ አሜሪካ እት ቀበትላ ሐልፈት 10 ሰነት ለትደቀበ ከምቱ ተቃሪር ለአፍህሞ። አሜሪካ ዲብ መትሐምራግ አው እብ መትሐምራግ ሓለት ጀው እብ ትሉሉይ ምን ለልትደመዐ ወደማር ለጀረ ዲበን ድወል ሐተ ከምሰልታመ ሕቡር ህላ። አርእስ አክባር እንዴ ደገምነ እግል ንሳረሕ ምንኩም። እድንያይ ሳምን ደሐን ጽርግያ እብ ደረጀት ወጠን ዘከረት። እብ መናሰበት ዒድ ሕርየት ዕፈ ዓዳት እግል አጀኒት ቀደማ። እት አቅሊም ዐንሰበት መትመዳድ መዳርስ ከምሰል ዐበ ተሐበራ። ዲብ አክባር ካርጅ፣ መሕበር ድወል ዐረብ ዐመልየት እስራኤል ዲብ ቅጣዕ ቀዘ ሰቀያ። ሩስያ ዲብ ሓለት አፍጋኒስታን ከምሰል ትሳዴ ሸርሐት። ወአሜሪካ ብቆት ሰረፋሪፍ ደማር አጅሬት። እግለ መታብዐትኩም ዲብ ሐምድ፣ እግል ዮም ለአዳሌነሆ አክባር ቀበት ዐድ ወካርጅ ዲብ እለ ታምም ህለ። ምሴት ኬር ወበርከት ምስለ ተሌ በርናምጃትና።